በስመ አብ ወወልድ ወመንፈስ ቅዱስ አሐዱ አምላክ። ድርሳን ዘቅዱስ ኡራኤል ሊቀ መላእክት ዘይትነበብ አመ 22 ለወርኃ ጥር። ጸሎቱ ወበረከቱ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም። ወካዕበ አነ አባ ሕርያቆስ እምድኅረ ነገርኩ ነገረ ዝንቱ መጽሐፍ ለሰብአ ኢትዮጵያ ከመ ይቀድስዎ ለአምላኮሙ እግዚእነ ኢየሱስ ክርስቶስ ወለቅዱስኒ ኡራኤል ሊቀ መላእክት ከመ ያእምሩ ልዕልና ዜናሁ ወክብሩ ወተልእኮቱ ተመየጥኩ ሶቤሃ ሀገረ ኢየሩሳሌም። ወሶቤሃ ተንሥአ ብየ መንፈሰ ሕሊና ከመ አሐውጽ አድባራቲሃ ወገዳማቲሃ ወኩሎን መካናቲሃ ለኢትዮጵያ። ወእንበለ ዝንቱ ነገር ጸናዕኩ 40 መዓልተ ከመ ይክሥት ሊተ አምላኪየ። ወሶበ ተፈጸመ መዋዕለ ጽንዕየ መጽአ ኀቤየ ቅዱስ ኡራኤል መልአክ ተፈኒዎ እምእግዝእትነ ማርያም ወቀርበ ኀቤየ ተመሲሎ በአርአያ አሐዱ እምቅዱሳን መነኮሳት እምእለ ይነብሩ ምስሌየ ወይቤለኒ ሰላም ለከ ኦ አባ ክቡር ወናሁ ለአከተኒ እግዝእትነ ማርያም ኀቤከ። ስማዕ ዘእነግረከ። አባ ሚካኤል ጻድቅ ወልደ ንጉሥ ዘሀገረ ቁስጥንጥንያ ዘኀደገ መንግሥቶ ወመነነ ፍትወተ ዝንቱ ዓለም ኃላፊ መጽአ ወተመይጠ እምሀገረ ኢትዮጵያ ኀበ ደብረ አባ ጳኩሚስ ርእሰ መነኮሳት ኀበ አቡሁ አባ ቴዎፍሎስ ለተወክፎተ ምንኩስና። እስመ በጽሐ ጊዜ ዕረፍቱ ለአባ ቴዎድሮስ እምዝንቱ ዓለም ኃላፊ ከመ ያስተፋንዎ ኀበ ዓለም ጽድቅ ዘኢየኀልፍ ከመ ይንሣእ በረከተ ምንኩስና እምኔሁ ወከመ ይኩን አበ መነኮሳት ዘብሔረ ኩሉ ሀገረ ኢትዮጵያ። ወዝኒ ዝንቱ አባ ሚካኤል ሀሎ ኀቤሁ መጽሐፈ አብሮኮሮስ ረድአ ዮሐንስ ወንጌላዊ ወተሐውር ምስሌሁ ዳግመ ውስተ ሀገረ ኢትዮጵያ። ወትሰብክ ዘንተ ነገር በመጽሐፈ አብሮኮሮስ ዜናሁ ለኡራኤል ዘከመ ነዝኀ ደመ እግዚእነ ኢየሱስ ክርስቶስ በደወለ ኩሉ ሀገረ ኢትዮጵያ። በከመ ሰማዕከ መጽሐፈከ ለሊከ ወነበብከ ለሰብአ ቁስጥንጥንያ ወለገበዘ አክሱም። ወትትፌሣሕ በዝንቱ ኩሉ ሀገረ ኢትዮጵያ ወትነግር ነገረ ኪዳና ለእግዝእትነ ማርያም ዘከመ ነሥአቶሙ ዐሥራተ ለሰብአ ይእቲ ሀገር እምኀበ ፍቁር ወልዳ እግዚእነ ወአምላክነ ወመድኃኒነ ኢየሱስ ክርስቶስ። ወዘንተ ነገረ ተናጊሮ ተሰወረ እምኔየ። ወአሜሃ አእመርኩ ከመ ተሰምዐ ጸሎትየ በቅድመ እግዚአብሔር ወከመ ፈነወ መልአኮ ኀቤየ። ወእምዝ ተንሣእኩ ወሖርኩ ኀበ ገዳመ አባ ጳኩሚስ ወረከብክዎ በህየ ለአባ ዘሚካኤል ጻድቅ ዘውእቱ አረጋዊ ወተአማኅክዎ። ወይቤለኒ ሶበ ረከብክዎ እምአይቴ አንተ ወመኑ ስምከ ኦ አባ? ወእምዝ አውሣእክዎ ወእቤሎ አነ እምሀገረ ብህንሳ ዘይትበሀል አድያሚሃ ለቁስጥንጥንያ ወስምየኒ እትበሀል ሕርያቆስ። ወእምዝ አውሥአኒ ወይቤለኒ አንተኑ ሕርያቆስ ፍቁረ እግዝእትነ ማርያም ዘደረስከ ቅዳሴሃ ዘሰማዕኩ ዜና ኂሩትከ በገቢረ ሠናይ ቀዲሙ ወዮምኒ በዛቲ ዕለት ዜና ምጽአትከ ኀቤየ ከመ ትሑር ምስሌየ ሀገረ ኢትዮጵያ ነገረኒ መልአከ እግዚአብሔር ኡራኤል። ወዘንተ ብሂሎ ቀርበ ኀቤየ ወተአምኃኒ በአምኃ መንፈሳዊት ወይቤለኒ ዓዲ በልስኩ አርምም ነሐውር ውስተ ሀገረ ኢትዮጵያ ኅቡረ እስመ ምጽአትከ ኀቤየ በፈቃደ እግዚአብሔር ውእቱ እስመ ነገረኒ መልአከ እግዚአብሔር አኮ በፈቃደ ሰብእ ዘተሐውር ሀገረ ኢትዮጵያ ወባሕቱ ንነብር ኅዳጠ መዋዕለ እስከ እነሥእ በረከተ ጸጋሁ ለአባ ቴዎድሮስ። ወእምዝ አብአኒ ምስሌሁ ኀበ ሀሎ አባ ቴዎድሮስ። ወነሣእኩ በረከተ ምንኩስና ለአባ ቴዎድሮስ። ወበኅዳጥ መዋዕል ውእቱኒ አባ ቴዎድሮስ አዕረፈ እምዝንቱ ዓለም ኃላፊ ወቦአ በሰላም ውስተ መንግሥተ ሰማያት ዘኢየኀልፍ። ወእምድኅረ ሞተ አባ ቴዎድሮስ በ45 ዕለት ተንሣእነ ወተዳለውነ ለሐዊር ወአስተፋነዉነ ቅዱሳን አኀው እንዘ ይበክዩ። ወይቤልዎ ለአባ አረጋዊ አይቴ ተሐውር አባ ኀዲገከ ሀገረከ እንዘ ኢሀሎ አቡከ ቴዎድሮስ ወዘረዉከ አብያጺከ ከመ አባግዕ ለተኩላ ማእከለ ሕዝብ እኩያን ወሐቅለ ገዳም ዘኖላዊ ኄር አባ ቴዎድሮስ። ወሶበ ርእዮሙ አባ አረጋዊ ለእሉ ቅዱሳን ይቤሎሙ አንሰ አኮ በፈቃድየ ዘአሐውር ውስተ ሀገረ ኢትዮጵያ አላ በፈቃደ አምላክነ በከመ ሰማዕኩ አንትሙ እምአፉሁ ለአባ ቴዎድሮስ በከመ ተነበየ ወለሊሁ አዘዘኒ አመ ጊዜ ዕረፍቱ እንዘ ይብል ሑር ሀገረ ኢትዮጵያ እስመ ይእቲ ክፍልከ። ወአመንኮሰ ሰብአ ይእቲ ሀገር እለ የአምኑ ወይመጽኡ ኀቤሁ ብዙኃን ኅሩያን ቅዱሳን ሰብእ ወትከውኑ አባሆሙ መንፈስ ቅዱስ። በእንተዝ ተፈለጥኩ እምኔክሙ ዘእንበለ ፈቃድየ። ወእንዘ ዘንተ ይትናገር አባ አረጋዊ ምስለ ውእቶሙ መነኮሳት ዘደብረ አባ ጳኩሚስ ርኢነ መንገለ ምሥራቅ እንዘ ትመጽእ ደመና ብርሃን ንጽሕት ወጊዜሃ ዘንመ ዝናመ ንጹሐ ወይእቲ ደመና ሞሰጡነ መላእክተ ሰማይ በጊዜሃ ማእከሎሙ ለመነኮሳት ወአብጽሑነ በሣልስት ዕለት ሀገረ አክሱም ወኀደጉነ ህየ ምስለ አባ አረጋዊ ኀበ ሀለዉ ሰመንቱ አብያጽ እሉ እሙንቱ አባ ጰንጠሌዎን አባ ገሪማ ወአባ ጉባ ወአባ ጽማ ወአባ ይምአታ ወአባ ሊቃኖስ ወአባ አሌፍ ወአባ አፍጼ ወዘኮኑ ወአርድእቶሙ እምሰብአ ኢትዮጵያ ሰብዐቱ ቅዱሳን። ወሶቤሃ ተራከብነ ምስለ እሉ ቅዱሳን ወተአምኁነ በአምኃ መንፈሳዊት ወነገሮሙ ዜና ምጽአትየ ኩሎ አባ አረጋዊ ወተፈሥሑ በእንተዝ ነገር ወሰብሕዎ ለእግዚአብሔር ሎቱ ስብሐት። ወነበርኩ ምስሌሆሙ ወአንሶሰኩ አህጉራተ ኢትዮጵያ ምስሌሆሙ ሑረ። ወአሐተ ዕለተ አመ 18 ለወርኃ ኅዳር ተባሀሉ ወአውሥኡ በበይናቲሆሙ እንዘ እሰምዖሙ ነቢረ በጥቃ ቤተ ማኅበሮሙ ለእሉ 90 ቅዱሳን። ዮም በጽሐ ዕለተ በዓላ ለጽዮን እንዘ ይብሉ እፎኑ ንከውን እስመ አልቦ ኢበጽሐ በዛቲ ሀገር ጥምቀተ ክርስትና ወሥርዓት ሐዲስ ዘምስጢረ ቁርባን። በአይቴ ንትሜጦ ሥጋሁ ወደሞ ለኢየሱስ ክርስቶስ። ወእሉኬ ካህናቲሃ ለጽዮን ኢያአምሩ ዘእንበለ ሥርዓተ መሥዋዕት ዘሕገ ኦሪት። ንዑ ንሑር ዮም ኅቡረ ምስለ አባ ሕርያቆስ እንግዳ ክቡር ኤጲስቆጶስ ኀበ ሊቀ ካህናት ከመ ንስአሎ ለእመ ይሁበነ ማዕጠንተ ወመሶበ ወርቅ ለገቢረ ቁርባን። ወዘንተ ብሂሎሙ ጸውዐኒ ወሖርነ ኀበ እንበረም ሊቀ ካህናት ወሌዋውያን አኀዊሁ ወረከብናሁ እንዘ ይሜህር ሕገ ኦሪቶሙ ለእስራኤል ተምህረ እምካህናተ ጽዮን ዘወፅኡ እምኢየሩሳሌም መዋዕለ ወልዱ ለሰሎሞን ንጉሠ ይሁዳ። ወሶቤሃ ተንሥአ እመንበሩ ወተወከፍነ በፍሥሐ ወአድበርነ ምስሌሃ ኀበ ነበርነ ውስተ መካን ሠናይ እስመ መፍቀሬ ሰብእ ውእቱ በእንተ እግዚአብሔር። ወጸውዖ ለፍሬምናጦስ እምነ ቤቱ እስመ ፍሬምናጦስ የአምር ነገረ ልሳን ዘብሔረ ሀገሩ ለእንበረም ወተሐፅነ በውስተ ቤቱ እምጊዜ ሞቱ ለአቡሁ ወኀደጎ በኀቤሁ። ወይቤሎ ለእንበረም አቡሁ ለፍሬምናጦስ እምቅድመ ሞቱ አማኅፀነ ኀቤከ ኦ እንበረም ሊቀ ካህናት በእንተ ወልድየ። አንሰ እምሰብአ ኢየሩሳሌም ዘመጻእኩ በተአንግዶ ውስተ ሀገርከ ዘመድ ወነግህ አልብየ ዘእንበሌከ እምታሕተ አምላክነ። ዮም ወበጽሐ ጊዜ ሞትየ አማኅፀንኩከ በእንተ እግዚአብሔር አምላከ ኩሉ ዓለም ከመ ትኩኖ ለወልድየ አበ ወትረስዮ ከመ አሐዱ ሕፃን ዘወለደ ቤትከ ወሐፀኖ በሠናይ ወመሀሮ ሕገ አበዊከ ሌዋውያን ቡሩካኑ ለአምላክነ። ወዘንተ ብሂሎ ሞተ አቡሁ ለፍሬምናጦስ። ውእቱኒ እንበረም ሐፀኖ በሠናይ ሕፅነት ወመሀሮ ነገረ ልሳን ብሔረ ኩሉ ለመጽሐፈ ግዕዝ። ወውእቱ ፍሬምናጦስ እስመ የአምር ነገረ ልሳን ዘሀገረ ብሔሮሙ ለ90 ቅዱሳን። ወሊተኒ የአምረኒ እንዘ ሀሎ በሀገረ አቡሁ ኢየሩሳሌም ምስለ ሥጋ አቡሁ። ወእንተዝ ጸውዐ እንበረም ለፍሬምናጦስ ከመ ያስተናሥአኒ በልሳን ብሔርነ። ወጠየቀኒ አሜሃ ነገረ ምጽአትየ ኀቤሁ በአፈ ፍሬምናጦስ ሊቀ ካህናት እንበረም ወዘፈቀደነ ነገረ ይግበር ለነ። ወአውሥእዎ 90 ቅዱሳን ወነገርዎ ዘከመ ነበብዎ ቀዲሙ በእንተ ገብረ ምስጢር ወኩሉ መፍቅድነ ወነገረ ምጽአትነ እምሀገር። እምድኅረ ዝንቱ መጽአ ካልእ ብእሲ ዘኢየአምር ነገረ ብሔርነ ወመጺኦ ተአምኀነ ወተአምኆ ለእንበረም ወነበረ ምስሌነ። ወሶቤሃ ነበቦ እንበረም እንዘ ይብል ከመዝ ዘእሉ 90 ቅዱሳን ምስለ ዝኩ እንግዳ አባ ሕርያቆስ እስመ ተአምር ልሳነ ብሔሮሙ ወጠየቀ ኩሎ በልሳናቲነ። ወይቤ እንበረም አንሰ እሴፎ ምጽአተ እግዚእነ ዘከመ ተነበዩ በእንቲአሁ ነቢያተ እስራኤል ወይሁዳ ነገደ አበውየ ሌዋውያን። ወዮምኒ ሰማዕኩ ከመ መጽአ ውስተ ዓለም እምሰማይ ወኮነ ሰብአ በእንቲአነ እማርያም ቅድስት ድንግል ወለተ ኢያቄም ወሐና እምዘርአ ዳዊት በከመ ተነበየ ኢሳይያስ ወትወፅእ በትር እምሥርወ እሴይ ወየዐርግ ጽጌ እምኔሃ መድኃኒቶሙ ለእስራኤል ዘይቤ አአምር አነኒ ከመ ተናገረ ኢሳይያስ። ወዘንተ ነገረ ነበበኒ አቡሁ ለዝንቱ ፍሬምናጦስ ሕፃን ከመ ተወልደ አምላክነ በቤተልሔም ከመ ተሰቅለ ወሞተ ወተንሥአ እሙታን ወአሕየዎሙ ለሙታን በሞቱ። ወፍሬምናጦስኒ ዜነወነ ዘንተ ኩሎ ነገረ ባሕቱ ኢተፈነወ ሐዋርያ ኀቤነ ከመ ያጥምቀነ ስሙ ለክርስቶስ። ወባሕቱ ያጠፍእ ሥርዓተ አበዊነ ወትንቢትነ ዘተነበየ ብሂሎ ሕገ ይወፅእ እምጽዮን ወቃለ እግዚአብሔር እምኢየሩሳሌም። ወእንተዝ ፈሪህየ ነበርኩ እስከ ይእዜ። ወእምዝንቱ ኩሉ ቀዳሚ ነበበኒ ሕጽዋ ለንግሥተ ህንደኬ አጥመቆ ፊልጶስ ሐዋርያ በሀገረ አፍርቅያ ለውእቱ ሕጹብ በስሙ ለእግዚእነ እንዘ ምስሌሁ ዑራኤል መልአከ ክብሩ ተአምረ ወመንክረ መልዕልተ ባሕር። ወእምነ ኩልክሙ ሰማዕኩ ዘንተ ልደተ እግዚእነ ኢየሱስ ክርስቶስ እማርያም ቅድስት ድንግል። ወባሕቱ አንትሙ ዘመጻእክሙ ኀቤየ በፈቃደ እግዚአብሔር እግዚእነ ኢየሱስ ክርስቶስ ትሴአሉኒ ነሥአ ቁርባን ሥርዓተ ሕግ ዘሐዋርያት ክርስቶስ ኅቡረ ተማከርነ ምስሌክሙ ንፈንዎ ኀበ ሊቀ ጳጳሳትነ አትናቴዎስ ለዝንቱ ሕፃን ፍሬምናጦስ ከመ ያምጽእ ለነ ዘፈቀድነ ለሥልጣነ ገቢረ ክህነት ዘሐዋርያቲሁ ዘእግዚእነ ኢየሱስ ክርስቶስ። እስመ ሰማዕኩ እምትእዛዘ ቃል መጽሐፈ ለእግዚእነ ኢየሱስ ክርስቶስ ከመ ለነ ይኩነነ ጳጳስ ዘእምሀገረ እስክንድርያ። ወይቤሉነ ነጋድያን ዘእምኢየሩሳሌም እለ መጽኡ ኀቤየ አዘዙ 318 ርቱዓነ ሃይማኖት እለ ተጋብኡ በኒቅያ መዋዕሊሁ ለቆስጠንጢኖስ ንጉሥ ርቱዐ ሃይማኖት እስመ ኢይትወከፍ ካልእ ጳጳስ ዘእንበለ እስክንድርያ ይሠይም ጳጳስ እምሀገሪትነ ኢትዮጵያ ዘኮነ ብእሲ ዘእንበለ እስክንድርያ። ወሶበ ሰምዐ ዘንተ ነገረ ጥበቡ ለእግዚአብሔር እምአፈ እንበረም አንከርነ ተአምረ ግብሪሁ ለአምላክነ። እምድኅረ ዝንቱ አውሥአ አባ ጰንጠሌዎን ወይቤሎ ለእንበረም ዘእንበለ ንንግረከ ንሕነ ነገርከነ ኩሎ ነገረ ኀሠሥነ በሥርዓተ አበዊነ ሐዋርያቲሁ ለእግዚእነ ኢየሱስ ክርስቶስ ወ318 ርቱዓነ ሃይማኖት ዘከመ አዘዙነ ኩሎሙ ክርስቶሳውያን። ወይእዜኒ ይኩን ዘትቤ አንተ ወአነ አሐውር ምስለ ዝንቱ ሕፃን ፍሬምናጦስ ኀበ ሊቀ ጳጳሳት ዘሀገረ እስክንድርያ ከመ ይንሣእ ሥልጣነ መለኮት እምኔሁ ወይኩነነ አብ መንፈሳዊ። እስመ በዝንቱ ራእይ ርእየ ሰብአ ይእቲ ሀገረ አክሱም ዘሀገረ አምላክነ ዘሎቱ ስብሐት እስከ ለዓለም። ወአነሂ እዜንወክሙ ክሡተ ነገረ ዝንቱ ሕፃን እስከ ይእዜ ወለክሙኒ ይትከሠት ለክሙ እምኀበ እግዚአብሔር። ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም።